ႁဵတ်းဢီႈသင်။ ၶဝ်ႈလႅင်ႉၼႆႉၼႃႇ။ ႁဵတ်းၶဝ်ႈလႅင်ႉ။ ၵေႃႈၼႃႇ ၵေႃႈၼႃႇ။ မိူဝ်ႈၼႆႉႁဵတ်းၵိၼ်ၶဝ်ႈလႅင်ႉဝႃႈ။ ဢၼ်ၼႆႉ ၼႂ်းၸမ်တၢဝ်ႇႁူးမိူင်းၵိုင် မၼ်းၸဝ်ႈၶဝ်ႈလႅင်ႉထူဝ်ႇၽူးမိူင်းၵိုင်ဝႃႈၼႆ။ ဢၼ်ၼႆႉတိုၵ်ႉတူမ်ႈထုၼ်ဝႃႈၼႆ။ တူမ်ႈထုၼ် ထုၼ်ၼႆႉတေပဵၼ်ထုၼ်ဢၼ်ပိူၼ်ႈသႂ်ႇပူႇၼၼ်ႉၼႃႇ ပိူၼ်ႈဢွမ်ပူႇၼၼ်ႉၼႃႇ ဢဝ်မႃးၶူၼ်းၸႄႈသႂ်ႇၼမ်ႉႁႂ်ႈၶူၼ်း ၶူၼ်း ၶူၼ်း ဢဝ်တူမ်ႈထုၼ်မၼ်းၵွၼ်ႇ။ မၼ်းဢမ်ႇပႆႇၸႂ်ႈပူၵ်ႇမၼ်းၼၼ်ႉမႄႈ ဝႆႉၵွၼ်ႇ တမ်းပႆႇၽူတ်ႉ။ ပူၵ်ႇ။ ဢၼ်ၼႆႉၵေႃႈပဵၼ်ၶဝ်ႈပႅင်ႈ ဢဝ်ၶဝ်ႈၸဝ်ႈ ဢဝ်ပႅင်ႈၶဝ်ႈၸဝ်ႈႁဵတ်းၼႃႇ။ ဢၼ်ၼႆႉ သိူဝ်ႈဝူင်ႈၶၢဝ်မူတ်းဢႃႉ။ သွၵ်ႈႁႂ်ႈၵေႃႈလႆႈၵႂႃႇ ပဵၼ်ၸႂ်ၶွၼ်ႇၵွၼ်ႇ။ ၶမ်းလႃႈ ၼမ်ႉသႂ်ႇၼၼ်ႉၼႆႉၼႃႇ။ ၶွင်ၸွင်ႇတဝ်ႈလႃႈ မၼ်းၸွင်ႇၵိၼ်။ ဢၼ်ၼႆႉဢႃႈ ၶႅမ်ႉ ၸေႃႉမၼ်းတူၵ်း။ ဢၵ်ႉဢၵ်ႉမႃးလႄႈ။ လၢႆးထၢင်ႇႁူႉ ဢိူဝ်ႈ ၸႂ်ႈဝႃႈ ဢိူဝ်ႈ ၶမ်းလႃႈ မႃးဢဝ်ငိုၼ်းၵႂႃႇသႂ်ႇ မၼ်းပဵၼ်ၵွၼ်ႈ ပဵၼ်ၵွၼ်ႈၼႆႉ ၼမ်ႉမိူၼ်ၵၼ် မၼ်းပဵၼ် ၼမ်ႉမိူၼ်ၶႃႈႁဵတ်းထူဝ်ႇၽူႈမိူဝ်ႈၵႆႈၼႃႇ ၶႃႈႁဵတ်းထူဝ်ႇၽူႈမိူဝ်ႈၵႆႈ ၼင်ႇၸႃႉလႄႈၼႆႉၼႃႇ။ ဢဝ်ၼမ်ႉမႃးသႂ်ႇ ဢဝ်ၼမ်ႉမႃးသႂ်ႇၼႆႉၼေႃႈ။ ယႃႇပေၶဝ်တိၵ်းတိၵ်း။ မၼ်းဢူၼ်ႈၼႃႇ ဢႃႇလႃႇၼႆႉ။ ဢိူဝ်ႈ ၶဝ်ဢိတ်းၼႆႉ။ ဢူၺ်း မၼ်းၵႅၼ်ႇၼႃႇ ဢႃႇလႃႇၼႆႉ။ မီးတၼ်းၼမ်။ လႄႈ လႄႈ ၵေႃႈမႃးမိူၼ်ၸိူင်ႉၵႆႇၼႆႉ။ မိူၼ် မီးမိူဝ်ႈၼႆႉ မၼ်းၵေႃႈမီးတေႃႇ ၽႃႉလုၵ်ႈ လိူမ်ႈၼဵဝ်ယဝ်ႉဝႃႈ ၼႆႉ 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 လိူမ်ႈၼဵဝ်ယဝ်ႉဝႃႈ ဢူၵ်းၵႅၼ်ႇၵႅၵ်ႉၵႅၵ်ႉဢႃႈ မၼ်းၼဵဝ်ၼွၵ်းၼွၵ်းဢႃႈၼႃႇ ၼႆႉ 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 ဢၼ်ၼႆႉပဵၼ်ႁွင်ႉၶဝ်ႈလႅင်ႉၽိုၼ်းၼႃႇ ႁဵတ်းၵိၼ်ၶဝ်ႈလႅင်ႉၽိုၼ်း ပဵၼ်မိူင်းႁဝ်းတႄႉ တႃႇတေႁဵတ်းၵိၼ်ၸိူင်ႉၼႆၼႆႉ ပဵၼ် တွင်ႈၸႄႈၶဝ်ႈၼႆႉ တွင်ႈပႆတမ်ၶဝ်ႈမၼ်းႁႂ်ႈမၼ်း တွင်ႈဢိတ်ႇၶဝ်ႈၼႃႇ လုၺ်ႈၶဝ်ႈ ၼၢၼ်းၵႂႃႇၼႆႉဢိတ်း။ ၼၢၼ်းၵႂႃႇၼႆႉဢိတ်း။ ဢၼ်ၼႆႉမၼ်းမီးၶဝ်ႈပႅင်ႈသမ်ရဵတ်ႉယဝ်ႉဝႃႈ။ แบ บ 2-3 วันเนาะ ဝၼ်းလဵဝ်ၵေႃႈ သုတ်းဝၼ်းဢႃႈၵႃႈ။ สุดวัน ถึงจะเสร็จ ဢၼ်ၼႆႉႁဝ်းၶႂ်ႈပႆသိုဝ်ႉၶဝ်ႈပႅင်ႈမႃးယဝ်ႉၵေႃႈ ႁဵတ်းထၼ်ထီးလႆႈလႃႈ။ เหมือนวิปครีม ဢူဝ်းႁူဝ်း ၽူၵ်ႇ ၼႃႇ ၼႆႉ ဝႃး ดีนะ เมื่อกี้ลูกกดถ่ายทัน ဢူဝ်းႁူဝ်း တၼ်းလႆႈထၢႆႇႁႃႉ။ ทัน ละมั้ง มั้ง ဢိူဝ်ႈ လွၼ်ႉၼၼ်ႉၼႃႇ မၼ်းၸႃႉဢွၵ်ႇမႃးပႆႇလႆႈၼႃႇ။ ยังไม่ออก ยังไม่ออกเหรอ นี่ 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 ปุ๊บ เมื่อกี้นี่แตกพั่วเลย မၼ်းဢွၵ်ႇလီၼႆႉ။ เสียงตดเลย ၼႃႇ လူဝ်ႇဝႃႈ ၼႆႉမၼ်းၵေႃႈ ၶႅမ်ႉမႃးလူးၼႆႉ။ ถ้าเราไม่คนนี่ยิ่งกว่านี้อีกเลย จะเค็มยิ่งกว่านี้อีก ต้องคนตลอดเวลาด้วย โอ้โห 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 ပိတ်လႄႈၵေႃႈ ပႆဢဝ်ၸွင်ႈမႃးပၼ်ပေႃး။ ဢၼ်ၼႆႉၼႆႉ ၼဵဝ်ၼွၵ်ႈၼွၵ်ႈ။ သႂ်ႇလႆႈယဝ်ႉၼႆႉ။ ပိူဝ်ႈ ပိူဝ်ႈၼႆႉၼႃႇ။ ပိူဝ်ႈၼေႃႈ။ ဢဝ်ၵႂႃႇလႃႈ။ ႁိူဝ်ႈ ဢဝ်ၼႆႉၵွၼ်ႇၸႃႉ။ ၼႆႉ ၽုၵ်ႈမႃးၼႆႉ ၵႅၼ်ႇၵႅၵ်ႉၵႅၵ်ႉၼႃႇ။ ได้กินแล้วพรุ่งนี้ เดี๋ยวจะมาถ่ายด้วยพรุ่งนี้ ၵႅၼ်ႇၵႅၵ်ႉၵႅၵ်ႉၼႆႉၼႃႇ ၼႆႉၼႃႇ ဢဝ်ႁဵတ်းၶိုင်ႈၼိုင်ႈၼႃႇ ႁဵတ်းၼမ်ႉသူမ်ႈၼႃႇ။ ပိူဝ်ႈ ၼႆႉတႄႉ မႅၼ်ႈဝႃႈ။ ပေႃးၵႂႃႇလူး။ ဢၼ်ၼႆႉၵေႃႈ ပဵၼ်ထူဝ်ႇၽူးၶႃႈ။ ဢၼ်ၼႆႉၵေႃႈ ပဵၼ်ၶဝ်ႈလႅင်ႉၶႃႈ။ ၼႆႉ မႄႈၶူဝ်းဢွၼ်ႇ တူၺ်းၼႆႉလူး။ ၼႆႉ ထူဝ်ႇၽူး ၶဝ်ႈလႅင်ႉဝႃႈၼႃႇ။ ၼႃႇ ၶဝ်ႈလႅင်ႉၽိုၼ်း ဢၼ်ၼႆႉပဵၼ်ၶဝ်ႈလႅင်ႉၽိုၼ်းၶႃႈ။ ဢၼ်ၼႆႉ ထူဝ်ႇၽူးၶႃႈ။ ဢၼ်ၼႆႉ မၢၵ်ႇၶိူဝ်သူမ်ႈ မၢၵ်ႇၶိူဝ်သူမ်ႈဢွၼ်ႇ မႃးၽုင်ႇၵႂႃႇႁဵတ်းၶိင်း ၶမ်ႈၼႆႉ လႆႈပႆႇလႆႈၵိၼ်ၼႃႇ။